कौनु बेला आड़ी रे फुटिला छतु नागरिलो आड़ी रे फुटिला छतु नागरिलो आड़ी रे फुटिला छतु तोरो गीत कुलो कुकुरा मु तुझे मोर गीत करे हेतु टाटियारे देली जाई रे नगर टाटियारे देली जाई नगर रे टाटियारे देली जाई हे पवन माई पचक टकाई जे बोलुथुला साई साई हला तळे हला देख मु आज उठांची केला संभाल दो होल्ड जाओ आ 15 दिन जाऊ एड सुने धान गछ केरी केरी नागरिलो धान गछ केरी केरी नागरिलो धान गछ केरी केरी कि गीत गाइलो से मुतुरी तो मुटा घुचिरी परी चटुरे भाजिली बिरी नागर रे चटुरे भाजिली बिरी नागर रे चटुरे भाजिली बिरी हे बाबुलु माई पसे जमुतुरी जे बुलुथुला गिरी गिरी हेला ए तू आगा दीटा ना दे लुणो केते तू दो मते हेले गोटे जोड़े ना दे मु दीटा दे दे लोका ओ हो खाया गलुरु तम दियागा जोगे फौथुला बेला भंडारी हाते कइची नागरिलो भंडारी हाते कइची नागरिलो भंडारी हाते कइची ए लोकार माई प होइची मोटी जे किनर पछे धाउची मोर माटा आट आई की पतर आई नगर रे की पतर जाई नगर रे आई की पतर जाई ए शंकर बड़ी शंकर बुलु तुल साई साई चंद्र है ना आराम रे आउटे नाटी कहूनु हाँ रोहित भाई के बाड़ा कहनी भाषा टिके हाड़ा जियो बेला धान गछ केरी केरी नागरिलो धान गछ केरी केरी नागरिलो धान गछ केरी केरी ए रोहित माई पसे जमुतुरिलो बुलुथुला गिरी गिरी मोनिका गछरे काउ नागर रे मोनिका गछरे काउ नागर रे मोनिका गछरे काउ ए मोहित बड़ गयाउ मर काउ जे मगेलु गइता थाउ को राम बेले कह जदि मु ता ना रे पदोड़ दे दोछि बेला नुआ कियारी रेड़ा नागरिलो नुआ कियारी रेड़ा नागरिलो नुआ कियारी रेड़ा एरा मोर माई पछन की गोड़ा ताकू भेंडी आगाइतालो आउटे कि नानी कहू जदि कह तांग दे दे तापर देखू जी आउ धरे मोबाइल सिबो
ମୋବାଇଲ ଶିବ ଶଳା ଏଇଟା କି ନାଲ ମୋବାଇଲ ଶିବ ହେଲେ ଅଛି କି କିନ୍ଦିଆର ମୋବାଇଲ ଶିବ ହାରମିନି ଭାଇ ହେଡି ଶୁଣବା ବାରୁ ତଲି ମଣ୍ଡପ ଗିଡା ହାତ ବାଜି ଗଲା କଣ୍ଟାକୁ ମୋବାଇଲ ଶିବ ଗଇତ କହୁଛି ଏଡ୍ସ ଧରଲା ଅଣ୍ଟାକୁ ଏ ବୋପା ବାଜୁ বেলা চিঙ্গুড়ি ভাজিলি শিকারে থইলি বিলে খাইলা নাই চিঙ্গুড়ি ভাজিলি শিকারে থইলি বিলে খাইলা নাই 4 ঘন্টা হলা দণ্ড পছরে পড়ে যে ঘইতা করিয়া পাই যে সে ধরা দনি মো পছরে পড়ে ଚାଲୁ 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 ଖାଇ ବାଜାରକୁ ଗଲା ଟମାଟୋ ପେଡି ଟମାଟୋରେ ନାଇଁ ରସ ଏ ମଣ୍ଟୁ ବଡ ରହିକାର ଗଲାଣି ବଳ ବୟସ ଅଛି କି ବୁଢା ବୟସ ହଁ ଚାଲୁ ଚାଲୁ କହଲାଇ ଚମ୍ପା କହ ବାଉଁଶ ପତ୍ର କେରି କେରିକା ରସୁଣ ପତ୍ର ଟିଆ ଦର ଛୁଆଁ କରି ଯାଇଛି ଭେଣ୍ଡିଆ ଶୁଳେଇ ହଉଛି ଛୁଆଁ ଖାଇଟି ଶୁଣେ ଭାତ ଫୁଟିଲା ଟକର ମକର ତାଇକି ପଲା ଛାଇ ନା ଏବେଟେ ଯୋଡ଼ିଏ ମିଳେଲା ଟୁପୁରୁ ଟାପର ହୋଇ ମୁଁ ଥାନ୍ତି ଚିନି ପଣାଙ୍ଗଲ ଢାଳି ଦିଅନ୍ତି ଚିନି ପଣାଙ୍ଗଲ ମହାନଦୀ ପାଣି କଳାଖଦିକି କଳାଖଦି ରୁଆ ରୁଆ ନାଗର ଭିତରେ ସାଗର ନାଇଲ ଗୋରି କାଟୁଥିଲା ଗୁଆ ଚକୁଳି ପିଠା ମୁଢି ମୁଢି କା ଦେଇନା ଜାଣିଲି ପୁର କୋଉ ଜନ୍ମରେ ପାପ କରିଥିଲି ସ୍ୱାମୀ ହେଲା ଦେଢ଼ସୁର ତୁଳସୀ ପତ୍ର ଖୁଣ୍ଟି ମହାନ୍ତର ଖୁଣ୍ଟି ଦେଲେ କ୍ଷୀର ଭଉଁଚି ଜଗା ପାଖରେ ପୂଜା ଶୋଇଲେ ଗୁମୁ ଗୁମୁ ଝାଳ ଭଉଁଚି ଖଜୁରୀ ଗଛର ଗୁଣ ଛନକ ଜାଣିବ ଛନକି ଗୁଣଲା ଚୁଲି ମୁଣ୍ଡ ଧାର ପାଣ ହଁ ରସୁଣ ବାଜିଲି ଶିକାରେ ଥୋଇଲି ବିଲେଇ ଖାଇଲା ଡେଇ ଅଙ୍କିତର ତଳ ହଉଛି ରେ ମାଇପ କରିବା ପାଇଁ ସତେକିଆ ଶୁଣେ ଆଙ୍କି ପତ୍ର ଯାଇ ରେ ଆଙ୍କି ପତ୍ର ଯାଇ ଅତି ଯତ୍ନରେ ସେଜ ପାରୁଥିଲି କାଣ୍ଟ ଗଲେ ଦାରି ସାର ବନ୍ଧ ଉଡାରେ କଇଥ ଗଛର ପାଣି ଥପ ଥପ ବୁହୁଛି ଏ ଟୋକିଟାର ଘଇତା ନାହିଁ ଯେ କୁକୁର ପାଖରେ ଶୋଉଛି ପାର୍ବତ ଉପରେ ଘର କରିଥିଲେ ବା ପାତା ଗଲା ଗେଲି ବୋର୍ଡରେ କିଏ ଘଇତା କଲ ଯେ ଆଡେ କୁକୁର ଚୋବେଇ ଦେଲା ଆଙ୍କୁଲ କଣ୍ଟା ଫୁଲ ବେଣ୍ଟା ସେ ଫୁଲ ଫୁଟଇ 3-3ଟା ସେ ଫୁଲ ଫୁଟଇ ମନ୍ଦାର 3 ଦିନ ହେଲା ତ ଘଇତା ହେଇନି ତଳ ଗଲା ଅନ୍ଧାର କଦଳୀ କାଢଲି 14 ଚକା 14ଟା ପାଣି ନିଗଡି ପକା ଦେ ପୁକା ନେ ପୁକା 3 ମାସ ଭଲ ତୋ ତୁଲ ଯଦି ବିରୋଧୀ କରିବି ଗେଲୁ ପାଖରେ ଶୋଇଲେ ଭଲ ଅଣସୁରିଷ ଅକଲ ମରା ଟିକି ଧାନ ଫୁଲ ବାହାକୁ ନା ଉପରେ ଉପରେ ଗେଲୁକୁ ଘଇତା କରୁଛୁ ଆଡୁଆ ମାରୁଛୁ କାହାକୁ ଛି ଛି ଲଟାର କର୍ମକୁ ଭିତରେ ଭିତରେ ଘଇତା କରୁଛୁ ପାଣ୍ଟେ କୁଅଛୁ ଧର୍ମକୁ ଗାଈ ଖୁର ଗଲା ଖସି ନା ଚଟୁବେଲା ଗଲା ଗାଣ୍ଡିରେ ପଶି ଯେ ଶୋଳେଇ ହଉତା ବସି 1 4 3 ମୋର આગળ ମାଗଣା ପଛଡ଼ା ଫ୍ରି ଓ ଭାଇ ଆଜି ଆଉ ସେତିକି ତ 5ଟା ହେଲାଣି ଷ୍ଟେଜ ପଡ଼ିବା ଟାଇମ୍ ହେଇଯିବ ଚଟୁରେ ଭାଜିଲି ଧାନ କାଳିଆ ଭାଇରେ ମାଇପ ସାନ ଯେ ଆକୁ ରଖିବାକୁ ମନ ମେଲଣି